ኦሪት ዘፀአት ምዕራፍ 12። ወይቤሎሙ እግዚአብሔር ለሙሴ ወለአሮን በምድረ ግብፅ ዝ ወርኅ ቀዳማየ አውራኅ ይኩንክሙ ወአቅድምዎ እምአውራኀ ዓመት። ወንግር ለኵሉ ማኅበረ ደቂቀ እስራኤል ወበሎሙ በ10 ለዝ ወርኅ ይንሣእ ሎቱ ብእሲ ብእሲ በበቤቱ ወበበዘመዱ ወለለ ማኅደሩ ወለእመ ውሑዳን እሙንቱ እለ ውስተ ቤት። ወኢይዌድኡ አሐደ በግዐ ይንሣእ ምስሌሁ ካልአ ዘጎሩ በኍልቍ ዘነፍስ ለለ አሐዱ አሐዱ የአክሎ ከመ ይወድኡ በግዐ ወበግዕ ፍጹም ተባዕት ዘዓመት ይኩንክሙ እመራእይ ትነሥኡ ማሕስአ። ወዕቁበ ይኩንክሙ እስከ 14 ለዝ ወርኅ ወይርኅድዎ ኵሉ ማኅበሮሙ ለደቂቀ እስራኤል ፍና ሰርክ ወይንሥኡ እምደሙ ወይደዩ ውስተ ራግዛት ክልኤቱ ወውስተ መርፈቁ ለውእቱ ቤት ኀበ ይበልዕዎ። ወይበልዑ ሥጋሁ በዛ ሌሊት ጥብሶ በእሳት ወናይተ ምስለ ሐምለ ብሒእ ትበልዑ። ወኢትብልዑ እምኔሁ ጥራየ ወኢብሱለ በማይ ዘእንበለ ጥብሶ በእሳት ርእሶ ምስለ እገሪሁ ትዌድእዎ ወኢታትርፉ እምኔሁ ለነግህ ወዐጽሞ ኢትስብሩ እምኔሁ። ወለእመቦ ዘተርፈ እምኔሁ ለነግህ አውዕይዎ በእሳት። ወከመዝ ብልዕዎ እንዘ ቅኑት ሐቌክሙ ወአሣእኒክሙ በእገሪክሙ ወቀስታማቲክሙ ውስተ እደዊክሙ ወትበልዕዎ እንዘ ትጐጕዑ እስመ ፋሲካሁ ለእግዚአብሔር ውእቱ። ወእመጽእ ውስተ ምድረ ግብፅ በዛ ሌሊት ወእቀትል ኵሎ በኵረ በምድረ ግብፅ እምሰብእ እስከ እንስሳ ወእገብእ በቀለ እምኵሉ አማልክተ ግብፅ አነ እግዚአብሔር። ወይከውን ዝ ደም ተአምረ ለክሙ ውስተ አብያት ኀበ ሀለውክሙ ህየ ወእሬእዮ ለውእቱ ደም ወእከድነክሙ ወኢይከውን ዲቤክሙ መቅሠፍት ዘቅጥቃጤ ሶበ አምጻእክዎ በምድረ ግብፅ። ወትኩንክሙ ዛ ዕለት ተዝካረ ወትገብሩ በዓለ እግዚአብሔር ባቲ በመዋዕሊክሙ ሕገ ዘለዓለም። በዓልክሙ ይእቲ ሰቡዐ ዕለተ ናይተ ትበልዑ፣ ናእተ ማለት ይቻላል። ወአመ ቀዳሚት ዕለት ታማስኑ ብሑአ እምአብያቲክሙ ወኵሉ ዘበልዐ ብሑአ ለትሠሮ ነፍሱ እምእስራኤል እምዕለት ቀዳሚት እስከ ዕለት ሳብዕት። ወዕለት ቀዳሚት ትሰመይ ቅድስተ ወዕለት ሳብዕት ትኩንክሙ ዕረፍተ ወኵሎ ግብረ ማሕረስ ኢትግበሩ ባቲ ዘእንበለ ኵሉ ዘይትገበር ለነፍስ ባሕቲ ይትገበር ለክሙ። ወዕቀብዋ ለዛቲ ትእዛዝ እስመ በዛቲ ዕለት አወፅኦ ለኃይልክሙ እምድረ ግብፅ ወትገብርዋ ለዛቲ ዕለት በዓለ ሕግ ዘለዓለም። ወትቀድሙ ትእኅዙ እምዕለት 14 ለዝ ወርኅ ዘትቀድሙ እምሰርኩ ትበልዑ ናእተ እስከ 20 ወአሚሩ ለዝ ወርኅ እስከ ሰርኩ ሰቡዐ ዕለተ ብሑእ ኢይትረከብ ውስተ አብያቲክሙ። ወኵሉ ዘበልዐ ብሑአ ለይሠሮ ውእቱ ብእሲ እማኅበረ እስራኤል እምግዩር እስከ ዘፍጥረቱ ውስተ ምድርክሙ። ወኵሎ ብሑአ ኢትብልዑ በኵሉ ማኅደርክሙ ናእተ ብልዑ። ወጸውዖሙ ሙሴ ለኵሎሙ አእሩገ እስራኤል ወይቤሎሙ ሑሩ ንሥኡ ለክሙ በግዐ በበዘመድክሙ ወሕርዱ ለፋሲካ ወንሥኡ ዕሥረተ አዛብ ወጥዕምዎ እምዝኩ ደም ዘኀበ ንዋይ ወሢምዎ ዲበ መርፈቅ ወዲበ ክልኤሆሙ ራግዛት እምውእቱ ደም። ወአንትሙሰ ኢትፃኡ እምውእቱ ቤት እስከ ይጸብሕ ወይመጽእ እግዚአብሔር ከመ ይቅትሎሙ ለግብፅ። ወይሬእዮ ለውእቱ ደም ዲበ መርፈቁ ወዲበ ክልኤሆሙ ራግዛት ወይትዐደዋ እግዚአብሔር ለይእቲ ሆህት ወኢየኀድጎ ለቀታሊ ይባእ ውስተ አብያቲክሙ ከመ ይቅትል። ወዕቀቡ ዘንተ ሕገ ይኩንክሙ ወለውሉድክሙ ዘለዓለም። ወእመ ቦእክሙ ውስተ ምድር ዘይሁበክሙ እግዚአብሔር ለክሙ ዘከመ ነበበ ዕቀብዋ ለዛቲ ሥርዓት። ወእመ ይቤሉክሙ ውሉድክሙ ምንትኑ ዛቲ ሥርዓት ትብልዎሙ መሥዋዕተ ፋሲካሁ ዝንቱ ለእግዚአብሔር ዘከደነ አብያቲሆሙ ለደቂቀ እስራኤል በምድረ ግብፅ አመ ቀተሎሙ ለግብፅ ወአድኀነ አብያቲነ። ወደነኑ ሕዝብ ወሰገዱ ወሖሩ ወገብሩ ከማሁ ደቂቀ እስራኤል በከመ አዘዞሙ እግዚአብሔር ለሙሴ ወለአሮን። ወሶበ ኮነ መንፈቀ ሌሊት ቀተለ እግዚአብሔር ኵሎ በኵረ በምድረ ግብፅ እምበኵረ ፈርዖን ዘይነብር ዲበ መንበረ መንግሥት እስከ በኵረ ፂውውት ቀዳሒት ወኵሎ በኵረ እንስሳ። ወተንሥአ ፈርዖን በሌሊት ወኵሉ ዐበይቱ ወኵሉ ግብፅ ወኮነ አውያት ዐቢይ በኵሉ ምድረ ግብፅ እስመ አልቦ ቤት ዘአልቦ ውስቴቱ ምዉት። ወጸውዖሙ ፈርዖን ለሙሴ ወለአሮን በሌሊት ወይቤሎሙ ተንሥኡ ወፃኡ እምሕዝብየ አንትሙሂ ወደቂቀ እስራኤል ወሑሩ ወተጸመድዎ ለእግዚአብሔር አምላክክሙ በከመ ትቤሉ። ወአባግዒክሙሂ ወአልህምቲክሙሂ ንሥኡ ወሑሩ ወባርኩኒ ኪያየ። ወአጽሐብዎሙ ግብፅ ለሕዝበ እስራኤል ከመ ፍጡነ ያውፅእዎሙ እምድረ ግብፅ እስመ ይቤሉ ኵልነ ንመውት። ወነሥኡ ሕዝብ ሐሪጾሙ ዘእንበለ ይትበሃዕ ዕቍረ በአልባሲሆሙ ዲበ መትከፍቶሙ። ወገብሩ ደቂቀ እስራኤል በከመ አዘዞሙ ሙሴ ወተወሐሱ እምግብፅ ንዋየ ብሩር ወወርቅ ወልብስ። ወወሀቦሙ እግዚአብሔር ሞገሰ ለሕዝበ እስራኤል በቅድሜሆሙ ለግብፅ ወአውሐስዎሙ ወሐብለይዎሙ ለግብፅ። ወግዕዙ ደቂቀ እስራኤል እምራምሴ ውስተ ሰኮት 60,000 አጋር ዕደው ዘእንበለ ዘምስለ ንዋይ ወዘተደመረ ዘዐርገ ምስሌሆሙ ብዙኅ ወአባግዕ ወአልህምት ወእንስሳ ብዙኅ ጥቀ። ወኀበዙ ሐሪጾሙ ዘአውፅኡ እምግብፅ ወገብርዎ ዳፍንተ ናእተ እስመ ዘእንበለ ያብሕኡ አውፅእዎሙ ግብፅ ወኢክህሉ ነቢረ ወኢገብሩ ሎሙ ስንቀ ለፍኖት። ወኅድረቶሙ ለደቂቀ እስራኤል ዘነበሩ ምድረ ግብፅ ወምድረ ከነዓን እሙንቱሂ ወአበዊሆሙሂ 430 ዓመት። ወኮነ እምድኅረ 430 ዓመት ወፅአ ኵሉ ኃይለ እግዚአብሔር እምድረ ግብፅ ሌሊተ እምቅድመ ዕቅብቱ ውእቱ ለእግዚአብሔር ከመ ያውፅኦሙ እምድረ ግብፅ። ወዛቲ ሌሊት ይእቲ እምቅድመ ዕቅብቱ ለእግዚአብሔር ለኵሉ ደቂቀ እስራኤል በትውልዶሙ። ወይቤሎሙ እግዚአብሔር ለሙሴ ወለአሮን ዝውእቱ ሕጉ ለፋሲካ ኵሉ ዘእምባዕድ ዘመድ ኢይብላዕ እምኔሁ። ወኵሉ ገብር ዘኮነ ወዘበሤጥ ትገዝርዎ ወይእተ ጊዜ ይበልዕ እምኔሁ ኀዳሪ ወገባኢ ኢይብላዕ እምኔሁ። ወበአሐዱ ቤት ይትበላዕ ወኢታውፅኡ አፍአ እምቤት እምውእቱ ሥጋ ወዐጽሞሂ ኢትስብሩ። ወኵሉ ማኅበረ እስራኤል ለይግበሮ። ወእመቦ ዘመጽአ ኀቤክሙ ግዩር ይግበር ፋሲካሁ ለእግዚአብሔር ትገዝር ኵሎ ተባዕቶ። ወይእተ አሚረ ይበውእ ይግበር ወይከውነክሙ ከመ ትውልደ ብሔር ወኵሉ ቈላፍ ይብላዕ እምኔሁ። አሐዱ ሕግ ይኩን ለትውልድክሙ ለሐቃል ወለግዩር ዘይመጽእ ኀቤክሙ። ወገብሩ ከማሁ ደቂቀ እስራኤል በከመ አዘዞሙ እግዚአብሔር ለሙሴ ወለአሮን። ወኮነ በይእቲ ዕለት አውፅኦሙ እግዚአብሔር ለደቂቀ እስራኤል እምድረ ግብፅ ምስለ ኃይሎሙ።